ເອົາລະຄັບ ສຳລັບມື້ນີ້ ອ້າຍຜູ້ຊາຍຄົນນີ້ເພິ່ນກະປະເດີມມື້ດ້ວຍການເອົາເລື່ອຍຍົນຂຶ້ນມາ ແລ້ວກະເສືອນເຂົ້າໄປໃນເນື້ອໄມ້ດ້ວຍຄວາມແມ່ນຢຳ. ຫຼັງຈາກນັ້ນເພິ່ນກະໃຊ້ເລື່ອຍຄ່ອຍໆເສືອນເອົາເປືອກໄມ້ອອກໄປທີລະນິດທີລະໜ້ອຍ. ຈາກນັ້ນລາວກະໄດ້ເອົາຄ້ອນປອນຂຶ້ນມາ ເລີ່ມທຳການກະເທາະເປືອກໄມ້ອອກໄປຈົນວ່າມັນເບິດກ້ຽງ. ພໍເອົາເປືອກໄມ້ອອກຈົນເສັດສົມບູນແລ້ວ ຊ່າງຝີມືລາວກະເອົາເລື່ອຍຍົນຄ່ອຍໆວາດລວດລາຍຂອງໂຕະເຟີນິເຈີອັນນີ້ຂຶ້ນມາ. ຈາກນັ້ນກະຕາມດ້ວຍການເອົາໃບເຈຍຂຶ້ນມາ ເລີ່ມທຳການເກັບຫຼ່ຽມຄົມຂອງໂຕະ. ຂັ້ນຕອນຕໍ່ມາລາວກະເອົາກົບໄຟຟ້າຂຶ້ນມາ ເລີ່ມຄ່ອຍໆໄຖດ້ວຍຄວາມລະມັດລະວັງ ເພື່ອທີ່ຈະໃຫ້ໜ້າໂຕະມັນມີຄວາມລຽບນຽນ. ແລ້ວບາດທີນີ້ໂຕະເຟີນິເຈີອັນນີ້ກະຄ່ອຍໆເຜີຍຄວາມມະຫັດສະຈັນອອກມາທີລະນິດທີລະໜ້ອຍ. ນັ້ນກະຄືລວດລາຍສວຍງາມແບບເຫຼືອທີ່ເຊື່ອທີ່ຊ້ອນໄວ້ດ້ານໃນຂອງເນື້ອໄມ້. ແລ້ວກະເຂົ້າສູ່ອີກໜຶ່ງກະບວນການທີ່ສຳຄັນ, ຊ່າງຝີມືລາວກະໄດ້ເອົາໃບເຈຍຂຶ້ນມາ ເລີ່ມຄ່ອຍໆເກັບງານ ແລະ ເກັບລາຍລະອຽດໃນຂັ້ນຕອນສຸດທ້າຍ. ຫຼັງຈາກທີ່ລົບຫຼ່ຽມຄົມດ້ວຍໃບເຈຍລຽບຮ້ອຍແລ້ວ, ກະບວນການຕໍ່ມາ ຊ່າງຝີມືຄົນນີ້ລາວກະໄດ້ເອົາກະດາດຊາຍຂຶ້ນມາ ເລີ່ມຄ່ອຍໆຂັດດ້ວຍຄວາມລະມັດລະວັງຈົນໂຕະມັນລຽບນຽນ. ແລ້ວໃນທີ່ສຸດກະເຂົ້າສູ່ຂັ້ນຕອນສຸດທ້າຍ, ນັ້ນກະຄືການເຄືອບສີ. ຊ່າງຝີມືເພິ່ນກະໄດ້ເອົາສີເຄືອບ ຫຼື ສະແລັກມາທຳການພົ່ນທັບລົງໄປ ຈົນໃນທີ່ສຸດຄວາມສຳເລັດຂອງລາວກະບັງເກີດຂຶ້ນມາດ້ວຍເຟີນິເຈີທີ່ມີຮູບລັກທີ່ສວຍງາມແບບເຫຼືອທີ່ເຊື່ອ. ແຕ່ຖ້າວ່າຄລິບວິດີໂອຂອງເພິ່ນກະບໍ່ມີຜູ້ໃດກົດໄລໃຫ້ເຂົາເລີຍ.